ምን ቴሌቪዝዮን ኤርትርያ ቃዘር ሰላም እተቀድም ትረይሞት ቅሩብ ንገበኩም ታብዑና ህሌኩም ሓይሳም ወሓይሳት መተቅብለትና በኪት በዓል ልደት ዲብ እብል ንግርለ ሰዓት ላ ዱልያ ምን ህሌና ኣኽባር ቀበት ዐድ ወኻርጅ እግል ቀድምኩም ቱ። ከትሰልፍ ለዐባይ አርእስ ለአኽባር። እት መርከዝ ዓፍየት ፍሮ ናይለ ልትፈረጅ ዐመሲ ብዝሐ እብ 15 ምእታይት ዐባ። እት ስዕ እዳራት ደዋይሕ ሙዲርየት ዐዲ ኳላ እግል ንዋይ ፍድኢት ተሀየበ። እብ መናሰበት ሐዳስ ሰነት ታሪክ ፈን እበ ትብል ስቅራት ለዳላ ኮንሰርት ትቀደመ። ሱዳን ዕላቀተ ምስል እስራኤል ክም በዲለ እግል ትብለሰ ዲበ ለተአተቅድረ እትፋቅየት ፈረመት። ጆ ባይደን ለመጽእ ረኢስ ለዐድ እንደ ገብአ ሰልጠት እግል ልትሰለም ቀረረ። ቅብለት ኮርያ መቅደረት ዐስከርየታ ዲብ ለትወቀለት ደረጀት እግል ተአብጽሐ ክምሰል ትቀድም አከደት። ዲብ ተፋሲል ለአኽባር እግል ንትዓደ። እት መርከዝ ዓፍየት ፈሮ ናይላ ልትፈረጀ ዐመሲ ብዝሐ እት ሰነት 2020 ምስላ ቀደመ ለዐለት ሰነት ዲብ ልትረኤ እብ 15 ምእታይት ክምሰል ዐበ ትሸርሐ። ለመአሰሰት እግል ስካን እዳረት ደዋይሕ ዙላ፣ አፍታ፣ አሮማይሌ፣ ማልካ፣ ፈሮ ወሐዲሽ ክድመት ክምሰል ተሀይብ ለሐበረ መስኡል መርከዝ ዓፍየት ነርስ መርሀዊ ሐድጉ፣ እት ሰነት 2020 መርዓየት ቀደም ወሊድ ለታብዐ ዐመሲ ዕልበን እብ 6 ምእታይት ክምሰል ዐበ አብርሃ። እት መርዓየት ቀደም ወግረ ወሊድ ዐቦት ለሰጀለት ነርስ ውላድ ካፍየት ናይ ውላደት ካፍየት ሰበት ትየመመው፣ ምን ሸዐብ ለዳሌት ለጅነት ደሐን እም ወጅና ትፋዝዖት ሰኒ ሰበት ወዴት፣ እተ ክምሰልሁመ፣ እበ ፈግረ ሽሩጣት ዳፍዖት ገሽለት ኮሮና ቫይረስ ዓይላት ሰበት ኢሰክበያ ክምሰልቱ ነርስ መርሃዊ እብ ተውሳክ ሐበረ። በርናምጅ ፍድኢት እበ ከስሴ ዲብ መርከዝ ዓፍየት ፈሮ ዲብ ድዋራት ረሂም ዲብ ልትሐረኮ እግል አጀኒት ፍድኢት ቲቢ፣ ፖልዮ፣ ሒቅ ሒቆ፣ ያብሶ ወብዕድ መብቅየት ሕማማት ለከምክም ዝያደ 10 ጅንስ ፍድኢት ንዝምት ወምን 15 አስከ ዕምር ወሊድ እግል ለህለየ አንሳት ድድ ቲታኖስ ፍድኢት ክምሰል ለሀይቦ አትአመረ። ምን ወክድ እት ወክድ ተምም እግሎም ለሀላ ጠለብ አላት እብ ዓመት ደዋ ለልትከረእ እቱ ተላጃት ህዬ እብ ፍንቲት ዲብ አድመኖት ሽቅሎም ዶር ዐቢ ክምሰል ቡ እንደ ሐበረ ነርስ መርሃዊ፣ ዲብ ኡምለ እግል ብዝሓት ደገጊት ክድመት ለተሀይብ ዕያደት ሰበት ከሰተት፣ ዲብ መርከዝ ዓፍየት ለዐድ ጨቅጥ ክምሰል ዐለ ሐበረ። ነርስ መርሃዊ ደንጎባት ሰነት 2020 እብ ፍንቲት ምን ተሐት 5 ሰነት ለዓማሮም አጀኒት ምነ ልትረአ ሕማማት ለ25 ምእታይት እብ ነቃስ ነዳፈት ለመጽእ ክምሰልቱ እንደ ሸርሐ፣ እሊ እግል ልትከረዕ መዕያ ለአሳሱ ነዳፈት ድዋር ትገብእ ክምሰል ህሌት አፍሀመ። እት ስዕ እዳራት ደዋይሕ ሙዲርየት ዐዲ ኳላ እግል ሐድ 37,000 ንዋይ ፍድኢት ተሀየበ። በዐል መቅደረት ዓፍየት ንዋይ አሰይድ ተክለማርያም ገብረሂወት ዲበ ሀበየ ሐብሬ፣ እብ ፍድኢት 20,700 ረአስ ምን ዐጣን ወአባግዕ ድድ ሕማም ቅልዐ፣ 15,000 ረአስ ምን ሐ ድድ ጥዕም፣ ሐድ 1300 ረአስ ምን አክላቤ ድድ መየምየም ክምሰል ትፈደው ሸርሐ። ሕማም ቅልዐ እበ ኢፈልሐ ሐሊብ ወለኢበሽለ ስጋ ክምሰል መጽእ፣ እተ ክምሰልሁመ ዲብ ወክድ ወሊድ እብ ተምተሞት ስሌት ምን ሐይዋን እት አዳም ክምሰል ለዐደ እንደ ሐበረ አሰይድ ተክለማርያም፣ ለፊራሮ እተ ሕማም ልትረአ እቱ ድዋራ እዳራት ደዋይሕ ክምሰል ገብአ አፍሀመ። አሰይድ ተክለማርያም ደንጎበ ሐረስቶት እብ ዓመት ሰብ ንዋየ እብ ፍንቲት መንፈዐት ፍድኢት እንደ ፈሀመው፣ ዲባ ልትበሆለ አካን ወወቅት ንዋዮም እግል ለአፍድኦ ለቀደመው ዶር ሐመደ። እብ ጃት ብዕደት ዲብ ሙዲርየት ማይምነ ስካን እዳረት ደዋይሕ ዐድ ሽከር፣ ዐድ ጨጎኖ፣ ዐድ ብሓይላይ ወዐድ መርሆ ኬዋ አስነዮት አግቡይ ትሰርገለት። ለኬዋ ዲብ ጋድሞታት ዖበል ምን ማይምነ ዲብ ሐድሽ ዐዲ ወዐድ ሽከር ዲብ ገይስ ኸጥ ክምሰል ገብአት ወኪል ኤሪና ሐበረ። እምበል እሊ ሸዐብ እዳረት ደዋይሕ ዐድ ብሓይላይ ወዐድ መርሆ ምን ማይምነ ዲብ ሐድሽ ዐዲ ዲበ ለትነስእ ገበይ እብ ውሒዝ ለከርበ ከጥ መዋሰላት አስነው። ሙሽተርከት ለኬዋ ዲበ ለሀበው ረአይ እብ ቅድረቶም ለሰርጉሉ ወራታት ናይ ዶሉ ሐል ሌጠ ክምሰልቱ እንደ ሐበረው፣ ሐል አሳሲ እግል ልርከቦ ስዳይት ማሽነሪ እግል ትግባእ እግሎም ፋነው። እብ መናሰበት ሐዳስ ሰነት 2021 ወበዓል ልደት ዲብ ሲነመተ ሮማ ታሪክ ፈን እበ ትብል ስቅራት ለዳላ ኮንሰርት ትቀደመ። እሊ እብ መዓወነት መርከዝ ተእሂል ቅዋት ድፋዕ ኤሪትርያ ወውዛረት እዕላም ለትነዘመ በርናምጅ ዓዳት፣ ምን ክፍለት 1950ታት አስክ ለህሌናሁ ወክድ ለትከተበ ወለተሐላ ግድለ ሸዐብ ኤሪትርያ ወመዳፍዐቱ ዲብ ኩሉ ሸክሉ ለሸርሕ ሐልየት እብ ዌርሰት ወሐዳይስ ሸባባት ሔልየት ቀደመ። እምበል እሊ ሓለት ሓድረት ለሸርሕ አሽዓር ወድራማ ክፋል ናይላ ሐድ 2 ሳዐት ለትቀደመ በርናምጅ ዐላ። ለእብ መዓወነት ፍርቀት ማርሻት ዐስከርየት፣ ፍርቀት ዓዳት ሳዋ ወብዕድ ለዳላ እብ ነውዕየቱ ናይ ሰልፍ በርናምጅ መደት 4 ወርሕ መዳሊት ለገብአ እግሉ ክምሰልቱ ሜርሓይላ ኮንሰርት ሜጀር ምሕረትአብ ኪዳነ እግል ኤሪና ሐበራ። ሓይሳም መተቅብለትና ዲብ አክባር ካርጅ እግል ንትዓዴ። ሱዳን ዕላቀታ ምስል እስራኤል ክም በዲራ እግል ትብለስ ዲበ ለተአቀድር እትፋቅየት አብርሃም ለትትበሀል ምዘክረት ምስል አሜሪካ ፈረመት። ሕኩመት ሱዳን እብ ዜሮነት አሜሪካ ዲበ እትፋቅየት ሰበት ፈረመት፣ ዲበ ሐልፈ 27 ሰነት ባጥረት ለዐለት እድንያይት ሰንዱቅ ማል እግል ሱዳን ለለሀይባ ናይ 1 ቢልዮን ዶላር ሰዳይት ማል እግል ትርከብ እግል ልትሰማሕ እግለ ክምሰልቱ ሕኩመት ሱዳን ማለ 6 የናየር ዲበ ለአፍገረቱ ሸርሕ ሐበረት። ለእትፋቅየት ወዚር ማልየት ሱዳን ሰላሐዲን ዐብዱልባሪ ወዲብ ከርቱም ናይ ሐተ ምዕል ዝያረት ለወዳ ካትብ ዝሕረት አሜሪካ ስቴቨን ሙንቺን ክምሰል ፈረመው ሕኩመት ሱዳን አትአመረት። እት መአንበት ናይ ወርሕ ዲሰምበር ሰነት 2020 ሕኩመት አሜሪካ እግል ሱዳን ምን ቃኢመት ስጅል እርሃብ ለመውለ ድወል ክምሰል አፍገረታ፣ ሕኩመት ሱዳን ዕላቀተ ምስል እስራኤል ክም በዲራ እግል ትብለሳ ምና አትናየታ እግዳ ጋራት ክምሰልቱ ለቀድየት ምን ቅሩብ ለደሉ መሐልሊን ለሐብሮ። እት ሰነት 2020 ኢማራት፣ ባሕሬን፣ ሞሮኮ እብ ዜረኖት አሜሪካ ዕላቀተን ምስል እስራኤል ክም በዲራ እግል ልብለሳ ክምሰል አተፈቀ ልትፈቀድ። መጅልስ አሜሪካ ዮም ዲባ ለወደያ ጀልሰት ፍገሪት ዲባ ሐልፈ ወርሕ ኖቨምበር ለገብአ ሕርያን ረአሰት እቱ ክምሰል ሳደቀ፣ ሕዝብ ዲሞቅራጥይን እንደ ወከለ ለሻርከ ጆ ባይደን ለመጽእ ረኢስ ለዐድ እንደ ገብአ ሰልጠት እግል ልትሰለም ቀረረ። እብ አሳስ እሊ ጆ ባይደን 64ይ ረኢስ አሜሪካ እንደ ገብአ፣ ዲብ ዮም 20 የናየር ቀሰም እግል ልክረ ወረስሚ ሽቅሉ እግል ለአንብት ክምሰልቱ ትሸርሐ። እሊ ክእነ ዲብ እንቱ መጅልስ አሜሪካ ዲብ ሕርያን ለትረከበት ክርን እተ ሳደቀተ ኢነት ዐውተ ሕጹይ ሕዝብ ዲሞቅራጥይን ላቱ ጆ ባይደን ረስሚ እግል ለአዕልን እተ ጀምዐ እቱ ወክድ፣ ፍገሪት ለሕርያን ክም ኢትከበተወ እግል ልሽርሖ ለትጀምዐው አላፍ ሙአይዲን ረኢስ ትራምፕ እብ ቀስብ ዲብ መብና ሐቆ ለአተው ደግሽ ክምሰል ቃንጸ ዒማታት አክባር ሸርሐያ። እባ ምስል ቅዋት አምን ለገብአ ደግሽ ህዬ ምን ልውሕዶ አርበዕ ነፈር ክምሰል ሞተው ወ52 ምነ መሴረት ሐን መራቀበት ቃኑን ክምሰል አተው ፖሊስ አትአመረ። ለሐደስ ለዐቤት ብቆት አምን ዲብ ታሪክ ዘበናይ ናይለ ዐድ እንደ ትበህለት ትሸረሕ ህሌት። ብዝሓም አንፋር መጅልስ አሜሪካ ለሐደስ ደረጀት ዲሞቅራጥየት ዐዶም ለለሀይን ክምሰልቱ እንደ ሸርሐው ሰቀዋ። ቅብለት ኩርያ መቅደረታ ዐስከርየት ዲብ ለትወቀለት ደረጀት እግል ትብጸሕ ክምሰል ትከድም፣ ረኢስ ኪም ጆንግ ኡን ዮም 7 የናየር ዲባ ሀበዩ ሸርሕ አትአመረ። ረኢስ ኡን ዐዱ አመና እግል ተአድምን ሐቆ ገብአት፣ አደቀቦት መቅደረታ ዐስከርየት ለአወላይ ሕርያን ክምሰልቱ ሸርሐ። ለስታት ምን ዐባይ በራምጃት ሰነት 2021 ዲብ አውለውየት ለልትረተብ ክምሰልቱ ረኢስ ኪም ጆንግ ኡን ሸርሐ። ዲብ ቅብለት ኮርያ ቅሩር ለሀላ መነዕ፣ ዲብ እቅትሳድ መደረት ዋዲ ምንመ ሀላ፣ ምን አደቀቦት መቅደረተ ዐስከርየት ክምሰል ኢተክላ ላኪን አትአመረ። እብ ቀድየት መሻክል ነወዊ ቅብለት ኮርያ ዲብ ሰነት 2018 ፍንገ ረኢስ ዶናልድ ትራምፕ ወኪም ጆንግ ኡን ለትበገሰ ህድግ ዲፕሎማሲ ክማ ልትሐዘ ክምሰል ይሄረረ ልትሸራሕ። ክልኦት ለሜርሐት ቅብለት ኮርያ በራምጃት ነወዊ እግል ተአንቅስ ወዲብ አካኑ ቅሩር እተ ለሀላ መነዕ እግል ልትረፋዕ ወዲብ ውፋቅ ባጽሓም ምንመ ዐለው፣ አስክ እላ ዲብ ፍዕል እግል ልውዓል ክምሰል ኢቀድረ ተቃሪር ለሐብሮ። እብ ቀድየት አሜሪካ ለተሐመ ቅብለት ኮርያ ባጥረት ምኑ ለዐለት በርናምጅ ጠወሮት ነወዊ ክምሰል አትሐሶሴቱ ልትአመር። ከሐይሳም ወሐይሳት መተቅብለትና እግል ለሰዓት ለነዳሌናሁ አክባር እትላ አትምማም ህሌና። ምሴት በኪተት ምስል ለታርፈና በራምጃት ቴሌቪዝዮን ኤርትርያ።